ตันตาภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะဒီကနေ့အားလုံးတို့ဓမ္မမိတ်ဆွေတရားနာပရိသတ်အပေါင်းတို့ကောင်းတို့အားဝတ်သုံးမှနှင့်တရားအထုတ်ဖို့ဆိုပြီးတော့ကျေးဇူးပြုပေးပါမယ်ပရိသတ်သမုပ္ပါဇဝိုင်းတေသနာကြီးကိုလေ့လာကြတဲ့အခါမှာပရိသတ်သမုပ္ပါဇဝိုင်းတေသနာကြီးကဘေးမှာထောင်ထားတာရှင်ဘုရားဘုရားတပည့်တော်တို့ကတတ်တ်ဇဝိုင်းတေသနာကြီးကတတ်ဘယ်လိုလုပ်တရားမှတ်မှာလဲဖေဟာဆိုတဲ့ဓမ္မမိတ်ဆွေများအတွေ့ပရိသတ်သမုပ္ပါဇဝိုင်းဒေသနာကြီးနဲ့အညီတရားအထုတ်ပုံအထုတ်နည်းကိုပြောပြပေးတော့မှာဖြစ်တယ်ဝတ်သုံးမှနဲ့ဝတ်သုံးမှနဲ့တရားအထုတ်ပုံဆိုတော့ဝတ်သုံးမှဆိုတာဇဝိုင်းဒေသနာကြီးကိုကြည့်လိုက်တော့ကိလေသာဝတ်ရေကမ္မဝတ်ရေဝိပါကဝိရဆိုပြီးတော့ဝတ်သုံးဝါရှိပါလေကိလေသာဝကမ္မဝဝိပါကဝကိလေသာဝကိလေသာဝနဲ့ပြောပြောနေတာကိလေသာဝဆိုတာဘာကိုပြောတာလဲဥပန်စီတံနှိမ့်စက်တံညင်စေတတ်သည့်အတွက်ကြောင့်ကိလေသာလို့ခေါ်တယ်ဘုဗံစီတံနှိမ့်စက်တံညင်းတတ်ကိလေဝတ္တယဘုဗံစီတတ်သည့်အတွေ့အကြုံကိလေသာလို့ခေါ်တယ်ကိလေသာဝလို့ခေါ်တယ်နှိမ့်စက်တတ်သည့်အတွေ့အကြုံကိလေသာဝလို့ခေါ်တယ်ညင်းစေတတ်သည့်အတွေ့အကြုံကိလေသာဝလို့ခေါ်တယ်ဘုဗံစီတတ်နှိမ့်စက်တတ်တယ်ဘုဗံစီရေဆိုတာပူပန်ရအောင်လုပ်တာပူပန်ရတာဘသူကြောင့်ပူပန်ရတာလဲကိလေသာကြောင့်ပူပန်ရတာကိလေသာကပူပန်စီတယ်ကိုယ့်ကိုပူလောင်ကိုယ်စီတာဘသူကပူလောင်စီတာလဲကိလေသာကပူလောင်စီတာကိုယ်မှာပူလောင်လဲရတာပူလဲရတာပူလဲရတာဘာဖြစ်လို့ပူတာလဲကိလေသာရှိလို့ကိလေသာရှိလို့ပူရတာအမလီငါပူလဲရတာငါပူလဲရတာသူ့အတွက်ပူလဲရတာလို့ပြောတာ။ဘာဖြစ်လို့ပူရတာလဲကိလေသာကြောင့်။အဲ့ဒီကိလေသာဆိုတာဘာလဲသူ့ကိုချစ်တဲ့တဏှာလို့ခေါ်တယ်ကိလေသာ။သူ့ရဲ့ဘောမှာချစ်တဲ့တဏှာလို့ခေါ်တယ်ကိလေသာ။သူ့ရဲ့အဘောမှာချစ်တဲ့တဏှာလို့ခေါ်တဲ့ကိလေသာမသိတဲ့အဝိဇ္ဇာလို့ခေါ်တဲ့ကိလေသာဆွေလန်းနဲ့ဥပါဒံလို့ခေါ်တဲ့ကိလေသာအဲ့ဒီကိလေသာတွေရှိရင်ပူလောင်နေတဲ့။ဒါကြောင့်ねကိလေသာဝသုံးပါးရှိတဲ့အထက်မှာပထမဦးဆုံးကဝိဇ္ဇာတဲ့။မသိရင်လည်းပူလောင်တယ်။အဝိဇ္ဇာအဝိဇ္ဇာနဲ့ပြောပြောနေတာအဝိဇ္ဇာဆိုတာဘာပြောတာလဲမသိတာကိုအဝိဇ္ဇာလို့ခေါ်တယ်။သိတာကိုဝိဇ္ဇာလို့ခေါ်တယ်။ဝိဇ္ဇာဆိုတာကသိတယ်လို့အဓိပ္ပာယ်ရတယ်။အဝိဇ္ဇာဆိုတော့မသိဘူးလို့အဓိပ္ပာယ်ရတယ်။အဲ့တော့ဘာကိုမသိတာလဲမေးရင်အမှန်တရားကိုမသိတာ။ဆင်းရဲခြင်းအမှန်တရားကိုဆင်းရဲခြင်းအမှန်တရားလို့မသိတာ။ဆင်းရဲချောင်းအမှန်တရားကိုမသိတာ။ဆင်းရဲချိုးကိုမသိတာ၊ချမ်းသာချိုးကိုမသိတာ၊အမှန်အတိုင်းမသိတာ။သိတင်တာကိုမသိတာမသိတင်တာကိုသိတာအဲ့ဒါအလုံးဟာအဝိဇ္ဇာပဲလူရင်းပြောရင်မသိတာအဝိဇ္ဇာမသိရင်လည်းပူရတယ်တဲ့မသိရင်ပူလောင်တယ်မသိမှုနားမလည်မှုရှိရင်ဟိုလျှောက်ဘူးဒီလျှောက်ဘူးနဲ့မသိလို့ပူတာသိရင်ပူစရာမလိုဘူးသူ့အကြောင်းနဲ့သူပဲအကြောင်းကောင်းရင်အကျိုးကောင်းမှာပဲအကြောင်းညံ့ရင်အကျိုးညံ့မှာပဲအကြောင်းဆိုရင်အကျိုးဆိုးမှာပဲလို့နားလေသဘောပေါက်ထားတဲ့ပုံကိုအတွက်ပူနေလို့ဘာမှမထူဘူးကိုကပူလိုက်လို့ဟောသူတက်တာသွားမှာလားကိုကပူလို့တက်တာသွားရင်တော့ပူပေးလိုက်မှာပေါ့မသိလို့ပူတာသ
ပူနေမဲ့ဆန်နောက်အောင်ဆင်ញင်ပေးလိုက်တာကပူကောင်းတယ်ပူနေမဲ့ဆန်နောက်ဒီလိုမဖြစ်အောင်ဆိုပြီးတော့ဆင်ញင်ပေးလိုက်အကြံကောင်းညံကောင်းနေပေးလိုက်တတိထားပြီးတော့သူ့ကိုစောင့်ရှောက်ပေးလိုက်အဲ့ဒါကပူကောင်းတယ်ပူတဘာဝကြတယ်အေးအဲ့တော့ပူတယ်ဆိုတာမသိတဲ့ပုံကိုယ်ကြီးပူတာအဲ့တော့ဒါကတော့မသိတဲ့ပုံကိုယ်ကြီးလို့ပြောတာကယဉ်ကျေးအောင်ပြောတာမိုက်လို့ပူတာ အမလေးငါသားလေးပြန်မလာသေးဘူးငါသမီးလေးပြန်မလာသေးဘူးအစင်မပြေးပါမလားအစင်မပြေးပါမလားပူလိုက်ရတာအသက်တိတ်တိတ်ရင်တဖို့ကိုအေးတုံပြီးတော့ပူးနေလိုက်တာပူးမနေနဲ့ပူးရင်အစောစောကလေးကအဲ့ဒီလိုပူတဲ့နေရာကိုပူလောင်ရမယ့်နေရာကိုစောစောကလေးကမလွတ်နဲ့စောစောကလေးကခွန့်မပြေးသွားပြီးဆိုမှတော့မပူတော့နဲ့ပူလို့လည်းပဲဟိုတစ်ဖက်ကလူကတက်တာသွားမှာမဟုတ်ဘူး ปูรู้ไอ้ตะแผกกะปกโกยิงจั้นตัวมาหมอบกูเวดุขะหยอดละหยอดละมะปูเนี่ยปูดาไม่ตีหลุปูดาไอ้นี่ไม่ตีเดตะบอเตียาโกอวิสสารลุขอดาอวิสสารลุขอดาอาจารย์จูรี่ไม่ตีหลุปูดาถ้าอาจารย์จูรี่เวเอ้ออัตตนัยเองซออาจารย์ก้าวมาอโจก้าวมาเวอาจารย์ญาติเองออโจญาติมาเวหลุตีถ่าเดปกโกตัวปูเสียตะแซ่มาไม่ใช่กู အေးဒါကြောင့်မတိရင်လဲပူတယ်လူချင်းရင်လဲပူတယ်တဲ့လူချင်းနဲ့တတ်မဲ့တဲ့ချစ်ခင်နဲ့အဲဒါတွေအားလုံးဟာတဏှာလို့ခေါ်တဲ့ကိလေသာပဲအဲ့ဒီလိုတဏှာကြောင့်လဲပူတယ်ဩငါသားလေးဟဲ့ငါသမီးလေးဟဲ့ငါဇနီးလေးငါအခင်ပွန်းလေးအဲ့တော့ငါဆွေမျိုးဟဲ့ငါတငယ်ချင်းဟဲ့ဆိုပြီးတော့သူတို့ရဲ့ပေါ်မှာချစ်ခင်နှစ်သက်တဲ့တဏှာရှိရင်လဲပူတယ်တဲ့တဏှာကြောင့်လဲပူတယ် အဲ့ဒီတဏှာမရှိရင်မပူဘူးတဏှာမရှိရင်မပူဘူးအေးအဲ့ဒီတော့ဘာပဲပြောပြောအမေရိကန်နိုင်ငံမှာလူတွေကိုဗစ်ရောဂါကြောင့်လူတွေဒုက္ခရောက်လိုက်ကြတာအများကြီးဒုက္ခရောက်လိုက်ပါအော်အမေရိကန်မှာဒုက္ခရောက်တဲ့ဟုတ်လားအော်အေးအေးပြီးသွားတာပဲအမေရိကန်မှာဘယ်နှစ်ယောက်သေးတယ်အော်ပြီးသွားတာပဲမြန်မာနိုင်ငံမှာဘယ်နှစ်ယောက်သေးတယ်ဆိုအဲမဖြစ်တော့ဘူးမဖြစ်တော့ ပူပူလာတာဘာဖြစ်လို့လဲကိုယ်အိမ်နဲ့နီးလာတာဟုတ်ဗျအဲ့ဒါကိုယ့်ကိုချစ်တဲ့တဏှာတဏှာကြောင့်ပူတာကိုယ်နိုင်ငံဆိုတဲ့တဏှာကိုယ်လူမျိုးဆိုတဲ့တဏှာကိုယ့်ရက်ွက်ဆိုတဲ့တဏှာအဲ့ဒီတဏှာကြောင့်ပူတာအိုးအမေရိကန်မှာဖြစ်တယ်ဆိုတဲ့အပူနဲ့ကိုယ်နိုင်ငံမှာဖြစ်တယ်ဆိုတဲ့အပူနဲ့နှိုင်းယှဉ်လို့မရဘူးအေးအဲ့တော့တဏှာလို့ခေါ်တဲ့ကိလေသာကြောင့်လဲပူတယ် ဘာဖြစ်လို့ကိုယ်မှာပူလောင်နေရတာလဲတဏှာလို့ခေါ်တဲ့ကိလေသာရှိလို့အဝိဇ္ဇာလို့ခေါ်တဲ့ကိလေသာရှိနေလို့ပူနေရတာတဏှာလို့ခေါ်တဲ့ကိလေသာရှိနေရင်လဲပူလောင်နေရတယ်သူများရဲ့လုံကြီးကိုဆေးလေတောက်နေရင်လည်းသူများလုံကြီးပေါ်မီးလောင်ပေါက်သွားတယ်ဆေးလေတောက်ရင်လည်းမီးလောင်မီးပွားကျသွားတာပေါက်သွားတယ်အဲလုံကြီးပေါက်သွားပြီဟုတ်လားအေးဟုတ်တယ်ဘာဖြစ်ဘာဖြစ်လို့ကိုယ်လုံကြီးမှမဟုတ်တာ ကိုယ်လုံကြီးပေါ်မှာမိဘကြလို့ပေါက်သွားရင်ဘယ်ရမလဲ။အိုးတခါလေနေမတိထိုင်မတိတွေဖြစ်ကုန်တာ။ဘာဖြစ်လို့အဲ့ဒီလိုဖြစ်တာလဲ။တဏှာငါပစ္စည်းငါလုံကြီးဆိုတဲ့တဏှာကြောင့်ပူလောင်သွားတာ။ကိုယ်သူများလုံကြီးလောင်တော့ကမပူလောင်ဘူး။ကိုယ်လုံကြီးလောင်မှပူလောင်တာ။သူများလုံကြီးလဲလုံကြီးပဲကိုယ်လုံကြီးလဲလုံကြီးပဲ။ဒါပေမဲ့လို့မတူဘူးလေ။ကိုယ်လုံကြီးဆိုတဲ့အစွဲ အဲ့ဒီတဏှာဆွဲကြောင့်ဒိဋ္ဌိဆွဲကြောင့်ပူလောင်တာတဲ့။သူများလောင်တော့မပူလောင်ဘူး။သူများလုံကြီးမီးလောင်တော့မပူလောင်ဘူး။အဲ့ဒါဆိုတော့ကိုယ်နဲ့မှမဆိုင်တာ။အဲ့တော့တဏှာရှိရင်ပူတယ်။တဏှာလို့ခေါ်တဲ့ကိလေသာရှိရင်ပူလောင်တယ်။အဝိဇ္ဇာလို့ခေါ်တဲ့အေးမြန်မာနိုင်ငံမှာကိုဗစ်ဖြစ်တယ်ဆိုရင်တော့မှကိုနေတဲ့မြို့မရောက်သေးရင်အဲ့လောက်မပူဘူး။ ကိုနေတဲ့မြို့ဟိဆိုရင်ပိုးပူလာပြီ။ကိုနေတဲ့ရက်ွက်ဟိဆိုရင်ဒီတက်မကပူသွားပြီ။
को मी दासु सुनो प्यो मनी रोने भाभीलो पूरा ले किले दासीलो पूरा ऐ किले दागा ठमा मी सुमिया वो पूलाऊं जीरे नहीं सेटे किले दागा नहीं सेटा ऐरा किले दाय नहीं से गोखने यारा डाजाऊं पूलाऊं नहीं यारा नियन जीरे ठमा मी सुमिया वो निम्ती टाइम निम्ती पिया ऊं नियन वैसा सूर्य किलिता टना लो खोरे किलिता उबाजन लो खोरे किलिता ऐरी आ किलिता वोटी किलिता वोटी ऐरी किलिता वो सूरा मिमी ये तंडा मा किलिता शी उबायारे अन्य से खाया में अन्य से खाया में किलिता न्यंजेरा पुलाव निया न्यंजेरे ऐसे सिंह अंकुश सिंह न्यंजेरे ทุกข์ยาอ๋องญินเซ่เดอะหากิเลสตาไนเสดตาเอริกิเลสตาชิโลไนเสดขันยาราเดถ้าจองปุพพันธ์สีตะไนเสดตะญินตะกิเลสวุฏฏยะปุพพันธ์สีตะไนเสดตะญินเสดตะติด้วยจองกิเลสตาวุโลขอเดตรอกองมะเยเย็นเนโลเนมากิเลสตาริชิยญินเซขันยาเมปูลองอ้อมเมอะไนเสขันยาอ้อมเมโลติโลตะโบทาถ้าจอง อเนสสะมะคันจินกิเลสตามะผิดอ๋อนี่มะปูหลองจินกิเลสตามะผิดอ๋อนี่เออมิมิเยเย็นเนะนะลงนั้นมากิเลสตาชิยเนาะอเนสสะมาเวญินเซมาเวเอปูหลองมาเวโหลดิโลหมายะเมกิเลสตาวะปูบันสีตะอเนสสะตะญินตะกิเลสวุฏฏยะกิเลสตาวะต้องมาบ่ตะเกยก็รอกิเลสตาหมั่นยินดาปูหลองนาเวนอกกัมมะวะ กรรมวะโซรากะปิゅฏะปิゅฏะจันสีฏะกรรมวุฏฏยะปิゅฏุฏฏะเตนขาระเนกรรมะบวะกะกรรมวะเอริกันนี่กะเตปิゅฏุปิゅฏุฏฏะเลกันเมโยโซราเลกันเมจันสีราเลกันเมเอริจันสีนี่โมกันหมี่ยวนี่เดอ๋องาคุตุรีปิゅฏทาระ อายุสวนนี้สักกะหลุรัญญะณีสวนนี้สักกะหลุรัญญะพยาฤาษีโคจะปรีฤาษีไสจะเตยฤาษีมัจจะปยิฏฤาษีโยจะปะทันฤาษีโยจะเมตตาฤาษีปวาจาสุราฤาษีกุตุโกอายุปุไลตาเนกุตุฤาษีโกสิทธิ์แท้จันสีไลตาเนมโนขันกุตุผิดตัวล่ะกุตุฤาษีโกตริยาไลตาเนโกเอ้อกุตุแทบปวาดาเว กุตุรีเนี่ยปัตตะบีเปล่าเลยอ่ะนะกูกุตุแทบปွားน่ะเวกุตุรีเนี่ยปัตตะบีลุขွင့်ย่าน่ะกูอ่ะกุตุแทบปွားน่ะเวก้าวน่ะเปล่าขွင့်ย่าเรซื้อยิงก้าวเนี่ยปกกูเวมะก้าวน่ะเปล่าขွင့်ย่ายิงมะก้าวเนี่ยปกกูก้าวน่ะลุขွင့်ย่ายิงก้าวเนี่ยปกกูมะก้าวน่ะลุขွင့်ย่ายิงมะก้าวเนี่ยปกกูก้าวน่ะจันสีขွင့်ย่ายิงก้าวเนี่ยปกกูมะก้าวน่ะจันสีขွင့်ย่ายิงมะก้าวเนี่ยปกกูเว มะก้าวนาฤกูปิゅลุ่นนี่แห่เฉิงเปียวซูนี่แห่เฉิงจันสีนี่แห่เฉิงหามะก้าวเนี่ยเฉิงเลยก้าวนาฤกูปิゅลุ่นขွင့်ยาแห่เฉิงเปียวซูขွင့်ยาแห่เฉิงจันสีขွင့်ยาแห่เฉิงที่ก้าวเนี่ยปกกูเว้เอ้เออกรรมวุฏฏิเลยนี่ดากายกันนี่เนี่ยปิゅวสีกันนี่เนี่ยเปียวมโนกันนี่เนี่ยจันเอ้อกรรมวุฏฏิเลยเลยโหลขอเลย กิเลสตาภิญกิเลสตาวุเลยกันนี่กูปิゅลุ่นนี่ยกรรมวุเลยวิปากวุเตดิขันธ์5วิญญาณนัญยุตตละยรณะภัตตะเวรณาโหลขอเลยขันธ์5ชื่อเอริขันธ์5เยสาติสระมรณะอุปปัตติโพวะโหลขอเลยดิ3มาเยอะลุงบ่อยินชิบาเอริชิบาวิปากวุโหลขอราบ่ เออวิปากวุโสรากะธรรมเมสวยเนี่ยอะคุยะถ่าได้บวายี้โหเปล่าดาอะคุยะถ่าได้ขันธ์5วาโหวิปากวุไปลุยิงอ่ะเนาะถ้าอย่างขันธ์วงตรองเนี่ยท่านถ่าได้วงอ่ะขันธ์วงท่านถ่าวิปากวุโหนี่เนี่ยเปียววิปากวุติสสาอนี้เนี่ยเปียวတော့ทุกข์ติสสาขันธ์วงวิปากวุทุกข์ติสสาอะคุยะนี่ได้บวมาท่านถ่าได้วงอ่ะขันธ์วงท่านถ่าล่ะ วุฒินี่เนี่ยပြောရင်အဲ့ဒီခန္ဓာဝဝိပါကဝကြီးသစ္စာနည်းเนี่ยပြောရင်ဒုက္ခသစ္စာပဲတဲ့ခန္ဓာဝဝိပါကဝဒုက္ခသစ္စာကြီးကိုရနေတာလို့ဒီလိုနားလည်ရမယ်အေးအဲ့ဒီတော့ရထားတဲ့အဲ့ဒီဝိပါကဝကြီးတရောကောင်းများကဘဝတစ်ခုရတယ်ဆိုကြတဲ့ကအဲ့ဒါဝိပါကဝလေတာ
กิเลสตาริဖြစ်နေရင်กิเลสตาကိုလဲတယ်ကံဒီကိုပြုလုပ်နေတယ်မြတ်ကံမဝလဲတယ်ဟာမမလို့ဘယ်နဲ့ဒီဘဝဒီခန္ဓာကြီးရနေတာကဝိပါကံကိုလဲတယ်လို့ခေါ်တာတဏှာလို့ခေါ်တယ်กิเลสตาริဖြစ်နေရင်กิเลสตาကိုလဲတယ်ဥပါဒံကလည်းกิเลสตาကိုဖြစ်နေလို့กิเลสตาကိုလဲတယ်ကံဒီကိုပြုလို့ရင်ကောင်းတဲ့ကံမကောင်းတဲ့ကံဘာကံပြုပြုကံဒီကိုပြုလို့နေရင်ကံမဝလဲတာ ဇာတိလို့ခေါ်တဲ့ဘဝတစ်ခုရစရာဘဝဟောဝါယီရနေဝိပါကဝလဲတာကိလေသာတွေဖြစ်နေရင်ကိလေသာဝလဲတယ်ကံဒီကိုပြုလုပ်နေရင်ကံမဝလဲတယ်ဟောဒီဘဝကြီးရနေရင်ဝိပါကဝကြီးလဲတယ်တဏှာဥပါဒံလို့ခေါ်တဲ့ကိလေသာတွေဖြစ်နေရင်ကိလေသာဝကလဲနေတာကံဒီကိုပြုလုပ်နေရင်ကံမဝလဲနေတာဘဝကြီးရနေဝိပါကဝလဲနေတာ กิเลสตาวุฏฐิเลไลกัมมาวุฏฐิเลไลวิปากวุฏฐิเลไลกิเลสตาวุฏฐิเลไลกัมมาวุฏฐิเลไลวิปากวุฏฐิเลไลกิเลสตาริရှိနေလို့กัมมาวุฏฐิเนี่ยပြုလုပ်လိုက်วิปากวุฏฐิยาไลกิเลสตาริရှိနေလို့กัมมาวุฏฐิเนี่ยจุษาไลวิปากวุฏฐิยาไลတဲ့ဘုဒ္ဓမနဲ့တန်တရာလေးနေတာ အာမထုတ်သမျှတရားနှလုံးမသွင်းနိုင်သမျှဝိသုံးမနဲ့တန်တရာလေးနေတာသူတော်ကောင်းများရဲ့ယဉ်နေနှလုံးထဲမှာကိလေသာတွေရှိနေရင်ကိလေသာဝလဲနေတယ်သူများကိုယ်ပေါ်မှာပဲဖြစ်စီပြုလုပ်နေတဲ့မြတ်ကံမဝလဲနေတာကောင်းတာပြုလဲကံမဝမကောင်းတာပြုလဲကံမဝကံမဝလဲနေတာကောင်းတာပြောလဲကံမဝပဲမကောင်းတာပြောလဲကံမဝပဲ ကောင်းတာကြံလဲကံမဝမကောင်းတာကြံလဲကံမဝပြုတ်တက်ပြုတ်တက်ကြံစီတက်ကံမဝတရားအဲ့တော့ကံမဝလဲနေတာအဲ့ပြုတ်ပြောကြံသုံးမျိုးတစ်ခုခုလုံးရင်ကံမဝလဲနေတာအာမမလို့ဘယ်နဲ့ဒီဘဝကြီးရနေတာနဲ့ကိုအဲ့ဒါဝိပါကဝလို့ခေါ်တယ်ဝိပါကဝကြီးလဲနေတာကိလေသာတွေရှိနေလို့ကံမဝနဲ့ကြိုးစားလိုက်ဝိပါကဝကြီးရလိုက် กิเลสตาริရှိနေလို့กัมมาวะเนี่ยจุษาไล่วิปากวะจียาไล่เนี่ยอุทุมมาเนี่ยตันตระเลนี่ล่ะเออดีเนี่ยมาตรอกองญาณนี่เออนายวะนายวะเนี่ยอุเซงก็ฉิ่งท้าโลดตรอกองญาณติติชาชาหมัดท้าทันเนี่ยกิเลสตาโวกัมมาโววิปากวะอ๋อวิปากวะโลขอได้ดีบัวยี้ยาราติปะทุจองยาตะเลมิยกัมมาวะจองยา အဲ့ဒီကံမဝုကိုလွှမ်းမိုးထားတာဘာတူလဲမေးရင်ကိလေသာဝုကိလေသာမရှိဘဲနဲ့ဒီကံကိုမပြုတ်ဘူးဗျဒီကံမပြုတ်ရင်ဒီဝိပါကဝုလို့ခေါ်တဲ့ဒီဘဝဒီခန္ဓာဒီဒုက္ခသစ္စာမရဘူးဝိပါကဝုလို့ခေါ်တဲ့ဒုက္ခသစ္စာရခြင်းရဲ့အကြောင်းတရားကံမဝုပဲအဲ့ဒီကံမဝုရဲ့အကြောင်းတရားကိလေသာဝု ကိလေသာကိုမရှိဘဲနဲ့ဒီကံမပြုတ်ဘူးဒီကံမပြုတ်ရင်ဒီဘဝဒီဒုက္ခသစ္စာကြီးမရဘူးအဲ့တော့ကောင်းတာလုပ်ပြီးတာပြောတာဒီကောင်းတာလုပ်ရင်ကောင်းကျိုးရမယ်လို့ခေါ်တယ်ကံရဲ့ဆရာကကိလေသာကံရဲ့ဆရာကိလေသာအဲ့ဒီကိလေသာခိုင်းတဲ့အတိုင်းကံကလောက်လာအဲ့တော့ကံကတကယ်ကြတော့ကိလေသာကိုဆရာတင်ရတာအဲ့ဒီကိလေသာမရှိရင်ဒီကံကိုမပြုတ်ဘူး တော်ကောင်းများကကောင်းတဲ့ကံပြုကောင်းတဲ့ကံကောင်းလို့ကံကောင်းလို့ကံဟိုပဲအဓိကတရားခံနေနဲ့ပြောနေကြတာတကယ်ကံရဲ့တရားခံကကိလေသာကံကိုဥစည်းထားတာလွှမ်းမိုးထားတာကိလေသာအဲ့ဒီကိလေသာဥစည်းပြီးတော့မှကံဒီကိုပြုလို့ဝိပါကဝလို့ခေါ်တဲ့ဘဝဒုက္ခသစ္စာကြီးရတာတကယ်ကတော့အခုပြန်စဉ်းစားကြည့်ဒီကိလေသာတွေရှိနေလို့ကံမဝတ္တိထပ်ပြုဝိပါကဝကြီးထပ်ရ နောက်ဝိပါကဝကြီးမရခြင်းဘူးဆိုရင်ကံကိုတတ်လို့မရဘူးကိလေသာကိုတတ်ရမှာဒီကိလေသာကိုတတ်မှာကံကိုမပြုတ်တော့တာကံကိုမပြုတ်ရင်အနာဂတ်ကာလဒုက္ခသစ္စာရတယ်ဒုက္ခမရခြင်းဘူးဆိုရင်ကံကိုသွားတတ်လို့မရဘူးကိလေသာကိုတတ်ရမှာကိလေသာကိုတတ်ရင်ကံမဝမပြုတ်တော့ဘူးဝိပါကဝမရတော့ဘူးဒီကိလေသာကိုပယ်တတ်လိုက်တာနဲ့ကံမဝမပြုတ်တော့ဘူးဝိပါကဝဒုက္ခသစ္စာမရတော့ ကံကိုတတ်လို့မရဘူးတရားခံကံရဲ့တရားခံကံရဲ့အကြောင်းရင်းကိလေသာပဲဒီကိလေသာကိုတတ်လိုက်တာနဲ့ကံမဝလည်းမပြုတ်တော့ဘူးဝိပါကဝဒုက္ခသစ္စာကြီးလည်းမရတော့ဘူးအေးအဲ့ဒီလို
वो दो माने ले नीरे तंदरा ई वो दो माने तंदरा मले जिन नो गु वो दो माने तंदरा ब्या औ लौ छिन ने सोइन नो तया ने ब्यो वा रो मा तया वे आ को वा रो मा एरी वो दो माने तंदरा ब्या छिन ने सोइन तया गु वे आ को वा रो मा तचा आ को सिया मसी रो गु तया गु वे आ को वा रो मा ए तया आ को मा वो दो माने तंदरा लो मा ताजाओं तैयार आकूलाई देखा चरो तैयार आकूरो में सोए खनान्यां साईपीरो शुया माया में तमा मिस्वीम्या खनान्यां साईपीरो शुमा बोंगली बो वो दोंगा का लोम्या ओं बोप्या तंद्रा का लो ओं तैयार मा बोंगली बो उसे म्या कुप्यो प्या पीवा में कुलो को भी काला मिमिरो मा इने मानिया रे चे सीधा दीजा बिरो नी सीधा जाए नखा शोने सीधा जाए नखा शोने अदा नए जो सीधा मजाने सीधा जालो योगा का तत्ता माले महोबु ढोखा का यो माले महोबु सीधा जालो ढोखा में योबु ऐरो सीधा कौन आशी ओं जुझा मा तैयारी आठो मा आरी शी बिरो अंदर के मा यंसो ऐसे मा ताजाओ सही ढा चालू में भी फू या आठों में सोए खाना यंसा यारे खाना यंसा में सोए मिमी ये तंडा मा बोनी रे खाना का वेन्या नयो तलायरना फदा वीरना खाना ना बा वेन्या लो खोरे सही डी बोरे कामा बो में नंदियारी बोये बोमे योदियारी बोये बोमे तलायरना लो खोरे अचीटड़ी बोये बोमे हाथा लो खोरे आयुमा ट्वीटीरे दबोटियारी ले बोये बोमे खंजामु उरिनारी ले बोनाइने सेबे बो बो उरिनावे बो बो नंयोबे बो बो बोजने खना बो ऐरी खनारी मनम्यागु अशुगन लो दबोटा चौसई डी बोइन चौसई गुडे या मा बिंसई डी बोइन बिंसई लो मा या ना या जई ना जई डी बोइन ऐरी जई को मा टुई जई डी बोइन टुई जई लो डिलुली मा बे ऐरी लो जूझा बीरो मा मेस्वेन ऐरी जई कली रेगा अम्येरम पिछले राम होगु पिछले बिलाई मोटो खाते सा मटे न्यंगा में खाते सा दीरा गा तमुरिया देसा नौखाना मलारा गा निरोरा देसा लो निरोरा देसा गो म्यम हो प्यू त्वा नहीं ने चाव चाव ने चूजा आठो लाई मा नहीं भांडों याव त्वा नहीं ने भ्या चाव याए चाव ये तेया गो चूजा मा चाव लीली तेया बोलो लीली चाव लीली तेया बोलो शे लीली चाव ये तेया आगुआ रे तैया आ मकूरा गुआ मचाऊलो तेगे चाऊयें तैया आकुआ रे तेगे ढोखा गु चाऊयें तैया वो आकु ढोखा गु लुन नै ढोखा का लु ऑं के नै नागा तैया वेशिया तैया गु वे चूसा बीरो आकुआ में चमाई सीखा नीलाई नाचें दो को को आशी आउनी भी तैया गु दा फीलो लोगी सिवारी शालू मलोयें लोगों डरा सिवार शालू यारा बे लो तबोटा बीरो लोगों डरा सिवार शाबा लोगों डरा डियारू डियाम या डिया ओं जोजा बिलाई समा अखे खे शीली कंगाली पया दारो तमीरो म्या अड्वे तुरोगाओ म्या अड्वे डो अखे खे ने चोया ली तेया बोलो शेली ली ऐरा तुरोगाओ ने आजानी रे अखे खेरी पिछली सीधा डी जा बीरो ऐनी में सुयनो सोंशो मुरी पिछतो नहीं ने प्याये तारो दमीरो पिता स्वाप्शन मिमीरो बोआ अचूची आऊं सुयन अखे खेर पिछताएं तैया नलों दुनिया में तैया हो आगुआ में तैया हो आगो बीरो मिमीरो ये जने नलों ने माते यारू डिया म्या डी बोया में ए अयो यारे चिंगली तैया उचुसा मा सीधी बोयें सीधी गु मा वीरना बोयें वीरना उचुसा बीरो मा ऐरी वीरना लीरी गाले बे तकाटे या मा ते वीरना बी ते वीरना पिये ते वीरना बिये ते वीरना साथो
အဲ့တော့စိတ်ကလည်းပဲတစိတ်ပြက်လိုက်တစိတ်အစားထိုးလိုက်တစိတ်ပေါ်လိုက်တစိတ်ပြောက်လိုက်နောက်ထပ်တစိတ်အစားထိုးလိုက်စိတ်ပဲပေါ်ပေါ်ဝေဒနာပဲပေါ်ပေါ်ယုတ်တရားနန္တရားပေါ်ခြင်းနာပေါ်ပဲစီပေါ်တဲ့တရားမှန်သမျှကိုအရှုခံလို့သဘောထားပြီးတော့ရှုညံလိုက်ပါအဲ့ဒီလိုရှုညံလာလိုက်သွားမယ်ဆိုရင်အရှုအာလုံးကဖြစ်ပြီးပျက်စီးနေသည့်အတွေ့အကြုံဒုက္ခသစ္စာ ကတ္တသာတိရာဂတမုရိယသစ္စာနောင်ခန္ဓာမလာရာဂနိရောဓသစ္စာလို့ဣရောဓသစ္စာကိုမျက်မှောက်ပြုသွားနိုင်တယ်အဲ့ဒီတရားတွေကြိုးစားအားထုတ်ထားရင်ဘာမှမကြောက်တော့ဘူးယင်းတဲ့တရားရောက်ရင်မကြောက်တော့ပါဘူးကြောက်နေတာကရင်ထဲမှာတရားအရောက်နေနေသေးလို့ဒါကြောင့်တရားကိုကြိုးစားပြီးတော့မှန်းအဲ့တော့တရားကိုကြိုးစားပြီးတော့အားထုတ် အဲ့တော့တရားကိုကြိုးစားပြီးတော့အားထုတ်အဲ့တော့တရားကြိုးစားပြီးတော့နားအဲ့တော့အဲ့ဒီလိုကြိုးစားပြီးတော့မနာဘူးဆိုရင်တော့ဖြင့်ကြောက်စိတ်တွေပိုဖြစ်တတ်တယ်ကြောက်စိတ်တွေပိုပြီးတော့ဖြစ်နေတတ်တယ်အဲ့ဒီလိုကြောက်စိတ်တွေတက်တောင်တရားကိုအားကိုပါတရားကိုအားကိုအဲ့တော့ကျမ်းမာရေးကောင်းအောင်လည်းပဲစားတော့နေထိုင်နေပြုပြင်ပြီးတော့တရားကိုလည်းကြိုးစားဆိုရင်ဒါ မိမိတို့မှာကျမ်းမာရေးတွေလည်းပို့ကောင်းလာနိုင်တဲ့တရားတို့တရားမြတ်တွေလည်းရနိုင်တယ်။ဥစ္စာပြီးတော့အာထုတ်ဖို့ရအတွက်တရားတွေကိုအာကိုနိုင်ဖို့ရအတွက်ဦးဇင်းမြတ်ကအခုလိုအလုပ်ပေးတရားပြပေးနေတာဖြစ်ပါတယ်။အဲ့တော့ကဘာသူကဘာသားတွေမြန်မာနိုင်ငံသူနိုင်ငံသားတွေခုနှစ်ရက်သားသမီးတွေတရားရကြပါစေ။ရင်းနှီးနှလုံးနဲ့အေးချမ်းကြပါစေ။ နိုင်ဝဲလောက်ကလေးတရားဟောတဲ့အခါမှာ၅မိနစ်ပဲရရ၁၀မိနစ်ပဲရရညစွာပြားရဲ့အဆုံးမတရားတွေကိုနားလေသဘောပေါက်ပြီးတော့ယင်ထဲမှာအေးချမ်းကြပါစေဆိုပြီးတော့ဦးဇင်းမြတ်ကအဲတကဘာလုံးကိုတရားနဲ့ကျေစုပြုနေတာဖြစ်ပါတယ်တရားယီအေးအမြိုက်စေးတွေတိုက်ကြွေးတယ်လို့ခေါ်ပါတယ်တောက်သုံးတဲ့ပုဂ္ဂိုလ်အတွက်တော့အေးချမ်းမှာဖြစ်ပါတယ်မတောက်သုံးနိုင်တဲ့ပုဂ္ဂိုလ်အတွက်တော့ အေးချမ်းမှာအေးချမ်းမှာဖြစ်ပါတယ်တရားယီအေးတိုက်ကြွေးတယ်လို့ခေါ်ပါတယ်ဒါကြောင့်ဝတ်သုံးပါးကလွတ်မြောက်ဖို့ရာအတွက်တရားအလုပ်ကြိုးစားအားထုတ်မယ်ဆိုရင်ဝေဒနာပေါ်ရင်ဝေဒနာကိုကြိုးစားပြီးတော့မှအဲ့ဒီဝေဒနာလေးတွေတည်တည်ချာချာမှတ်ရင်တို့ဟာဝေဒနာလို့မှတ်လိုက်တယ်မရှိတော့ဘူးမှတ်လိုက်တယ်မရှိတော့ဘူး ဒုက္ခဝေဒနာလို့မှတ်တယ်မရှိတော့ဘူးဒုက္ခဝေဒနာလို့မှတ်တယ်မရှိတော့ဘူးမရှိတော့ဘူးအဲ့တော့စိတ်ကလေးတွေမှတ်တယ်မှတ်လိုက်တာနဲ့မရှိတော့ဘူးစိတ်ကလေးတွေပေါ်လာတယ်လို့သိတယ်သိလိုက်မရှိတော့ဘူးမရှိတော့ဘူးမရှိတော့တာတွေကိုတွေ့နေလိမ့်မယ်အဲ့ဒီလိုတွေ့လာရင်တရားတက်လာပြီလို့သာမှတ်ပြီးတော့အဲ့ဒီမရှိတာကိုမြင်အောင်ရှုပ်မှ တရားလမ်းကြောင်းပေါ်ရောက်တယ်လို့ပြောရမှာဖြစ်တယ်မရှိတာကိုမြင်မှတရားတက်တာကြိုးစားပြီးတော့မှအဲ့ဒီလိုမရှိတဲ့သဘောတရားကိုမြင်အောင်ရှုရှိတာကိုလည်းတော်တော်များများကမြင်တွေ့နေပြီမရှိတာကိုလည်းမြင်တွေ့နေပြီအဖြစ်ကိုလည်းမြင်တွေ့နေပြီအပျက်ကိုလည်းမြင်တွေ့နေပြီလို့ဒီလိုမှတ်ရမယ်အဖြစ်နဲ့အပျက်ကိုမြင်ပြီးဆိုတာနဲ့ဖြစ်ပျက်ကဒုက္ခသစ္စာဟော ခန္ဓာ၅ပါးဝိပါကဝကြီးကအခုတရားရှုမှနှလုံးသွင်းနေတာခန္ဓာ၅ပါးဝိပါကဝကြီးကဖြစ်ပြီးပျက်စီးနေလို့ဒုက္ခသစ္စာမတ်တေဉဏ်ကမေကသစ္စာတည်သွားတဲ့ကိလေသာဝတ်နဲ့ကမ္မဝကသမုဒယသစ္စာတည်သွားတဲ့ကိလေသာဝတ် ဒီဝိပါကဝကြီးတဲ့ခန္ဓာ၅ပါးကြီးကဖြစ်ပြီးပြည့်လို့ဒုက္ခသစ္စာဝိပါကဝကြီးကဒုက္ခသစ္စာအဲဒီလိုမှတ်တဲ့ဉာဏ်ကမေဃသစ္စာဒုက္ခသစ္စာကြီးကိုဒုက္ခသစ္စာလို့အမှန်တိုင်းသိသွားတဲ့အခါမှာတဲ့မလိုချင်တော့ဘူးမလိုချင်တော့ကိလေသာဝတ်သိသွားတယ်မလိုချင်ရင်မစွဲလန်းတော့ဘူးဆိုတော့ကိလေသာဝတ်သိသွားတယ် ကိလေသာဝတ်သိသွားရင်ကိလေသာဝတ်မရှိရင်ကမ္မဝတ်တွေလည်းမပြုတော့ဘူးကမ္မဝတ်ပါသိသွားတယ်ကိလေသာဝတ်နဲ့ကမ္မဝတ်ကိုဘယ်သူတတ်လိုက်တာလဲမင်းဉာဏ်ကတတ်တာအဲ့ဒီဉာဏ်ကတတ်လိုက်တော့ကိလေသာဝတ်နဲ့ကမ္မဝတ်သိသွားတဲ့
ကိလေသာဝင်ကမ္မဝုလို့ခေါ်တယ်တမှုရိယသစ္စာသေးတယ်တမှုရိယသစ္စာသေးတော့စာတိစရမရဏဝိပါကဝုလို့ခေါ်တယ်ဒုက္ခသစ္စာယမလာတော့ဘူးဝိပါကဝုလို့ခေါ်တယ်ဒုက္ခခတ်သိအကုန်ငြိမ့်သွားတယ်အေးအဲ့ဒီလိုအကုန်ငြိမ့်သွားတဲ့ခါမှာဝတ္တုမနဲ့တန္တရာပြတ်တယ်လို့ခေါ်တယ်ဒါကြောင့်ခန္ဓာ၅ပါးဝိပါကသစ္စာဝိပါကဝိကြီးကဒုက္ခသစ္စာမတ်တယ်ဉာဏ်ကမေဃသစ္စာ ตีตวาระกิเลสตาวะเนกัมมาวุกะตมุริยะทิสสานอกถาวิปากะโวจีทุกขะทิสสาหิเปญมะลาราคะนิโรธะทิสสาโลโซปิรติสสา 4เจตะไยเนแท้ไส้ตวายินหุตโตมาเนตันตระเป็ดบาเรหุเป็ดเตอะลุเตยารุเตยาญัตติยะอองจิญจันจูกุปวามะอาทุจะ่ล้วยมีมีโรอะลุชีตองดันนี้เด မေချမ်းသာဖိုးချမ်းသာနိဗ္ဗာန်ချမ်းသာကိုလင်းလင်းမြန်းမြန်းမျက်မှောက်ပြုနိုင်냐သည့်ပုဂ္ဂိုလ်သူပုဂ္ဂိုလ်မြန်းများဖြစ်ကြပါစေလို့ဆန္ဒပြုရင်းအပမာဒီနာမမေ့မလျော့မပေါ့မတန်ထက်တန်သောအပမာရတတိတရားဖြင့်တံပါတိထကိုစီကိုင့ပြည့်စုံနိုင်ကြပါစေကုန်တတိ